ຄັບ ດຽວຊິພາມາເບິ່ງຕົ້ນມັງຄຸດເດີ ສຳລັບຜູ້ໃດທີ່ບໍ່ເຄີຍເຫັນຕົ້ນມັງຄຸດ ໄດ້ກິນແຕ່ໜ່ວຍມັນ. ຄັບ ຕົ້ນມັງຄຸດ ຈະມີໜ່ວຍ ມັນຈະເປັນໜ່ວຍ ຖືວ່າດົກຄັບ ຕົ້ນນີ້ ກໍຈະສູງ ໂອ້ ພໍດີພໍ່ຊາວສວນເພິ່ນມາເບິ່ງຕົ້ນມັງຄຸດຄັບ. ຊາວສວນເພິ່ນກຳລັງມາດູແລຕົ້ນມັງຄຸດ ຄືຊິເມື່ອຍເນາະ ເພິ່ນນັ່ງເຊົາສູບຢາ. ຄັບ ອັນນີ້ເປັນສວນມັງຄຸດ ສວນຜົນລະໄມ້ ສວນທຸລຽນ ຕົ້ນມັງຄຸດ ຕົ້ນມັງຄຸດນີ້ຫຼາຍ. ນີ້ລະຄັບ ມັນກໍຈະມີສວນກິດສະໜາ ໂອ້ ຊຶ່ງເພິ່ນເຮັດປູກໄມ້ສວນປະສົມ ເຂົ້າທ່າ ຢາກໃຫ້ທາງອີສານລອງເຮັດເບິ່ງຄັບ.